โอเคธรรมะเมษเสียมยาอัตตชีเรตูฤดีตูตะบ้าเยอัตตโกญิญปันနှိမ့်เสตัพแผ่ลิไม่ရှိเรตูเรเนาะอัตตโตเรตูฤดีก็တော့ญิญปันနှိမ့်เสตัพแผ่ลิရှိเรตูเรเนาะဒါကြောင့်မို့လို့အဲ့လိုကွဲပြားခြင်းဖြစ်ပါတယ်တဲ့ထပ်ပြီးတော့မေးပါတယ်တချို့သောသူတွေဒီရုပ်ဖြစ်တဲ့ဘဝမှာအသက်ရှိသည်မှန်တော်လည်းပဲအနာရောဂါတွေအမတန်မှာထူပြောများပြားလာတယ်တဲ့เนาะ တချို့သောသူတွေကတော့အနာရောဂါကင်းခြင်းရှင်ရှင်ကျန်းမာမာနဲ့နေထိုင်ရတယ်တဲ့။ညီမမေးမယ်အနာရောဂါများတာအနာရောဂါကင်းတာဘာကြောင့်ဖြစ်မလဲရှင်။သူတစ်ပါးကိုလက်နဲ့ဒုတ်တာမျိုးစုံဟုတ်တယ်နော်။နှိမ့်ဆက်လေးညှင်းပန်းလေးဒဏ်ရာအနာတရားဖြစ်အောင်လုပ်လေရှိတဲ့သူဒီအနာရောဂါထူပြောပြီးတော့ညှင်းပန်းနှိမ့်ဆက်လေးမရှိတဲ့သူဟုတ်တယ်နော်။အဲ့ဒီသူကတော့ အနာရောဂါကင်းစင်တဲ့ကျန်းမာတယ်တဲ့ဘယ်နှစ်ချက်ရှိသွားပြီလဲနှစ်ချက်ခွဲလိုက်မယ်ဆိုရင်၄မျိုးပေါ့အသက်ရှိတာရယ်အသက်တိုတာရယ်နောက်တစ်ခုကကြတော့အနာရောဂါများတာရယ်အနာရောဂါကင်းတာရယ်ဟုတ်ပြီလားနောက်တစ်ချက်ကတော့တချို့သောသူတွေဒီတဲ့ရုပ်ရည်အစဉ်တင့်တယ်ချုံမောလှပပြီးတော့မှတချို့သောသူတွေကတော့ရုပ်ဆိုးတဲ့အကြီးတန်းတဲ့ရှုခြင်းဆက်ပွဲမရှိဘူးတဲ့အဲ့ဒါဘာကြောင့်မလဲလို့မေးပါတ
Okay. ချို့တော်သူတွေဒီအမျက်ဒေါသသိကြီးတယ်တဲ့။နည်းနည်းလေးပြောပြမယ်လေ။များများကြီးရင်မှာဆွဲညစ်ပြီးတော့မှစိတ်ဆိုးတာတွေမပြေနိုင်မင်းနဲ့ဒေါသကကြိမ်ဖက်များစွာပါဖြစ်လေ။ဖက်နေတော့တယ်တဲ့။နော်။အဲ့ဒီသူဒီအမျက်ဒေါသကြီးလို့နဲ့သူဒီပါဖြစ်လေ။ရုပ်ရည်အစင်အမတန်မှာဆိုးပါတဲ့။အမျက်ဒေါသနဲ့ပါတဲ့သူမေတ္တာနဲ့နေတဲ့သူကတော့ရုပ်ရည်အစင်လပ်ပါပါတယ်။ တချို့သောသူတွေဒီညံ့ညားကြီးပြောပေမဲ့လည်းဘာဖြစ်လဲစိတ်ဆိုးခြင်းမရှိဘူးအဲ့ဒီစိတ်ဆိုးစရာအကြောင်းအရာကိုလည်းစိတ်ထဲမှာဆွဲညစ်ပြီးတော့မှဟဲ့လားတင်းထားခြင်းမရှိဘူးဒေါသနေတယ်ပါတယ်မေတ္တာထားလေးပွားလေးရှိတယ်အဲ့ဒီသူကတော့ရုပ်ရည်အစင်ပါဖြစ်လေချောမောတယ်လှပပါတယ်တဲ့ဟုတ်ပြီနော်အကယ်နောက်တစ်ခါထပ်ပြီးတော့မေးပါတယ်တချို့သောသူတွေကတော့စီးစိတ်ဥစ္စာပြည့်စုံကြွယ်ဝချမ်းသာ
ပါတယ်အတိတ်ဘဝကလှူလေတန်းလေပေးလေကန်းလေရှိတဲ့သူသည်ပစ္စည်းဥစ္စာပြည့်စုံကြွယ်ဝချမ်းသာပြီးတော့လှူတန်းပေးကမ်းမှုမရှိတဲ့သူကဘာဖြစ်လဲပစ္စည်းဥစ္စာချို့တဲ့နွမ်းပါရပါတယ်တဲ့ဘယ်နဲ့ချက်ရှိပြီလဲ၄ချက်ထပ်မှန်မီချက်လိုက်မယ်ဆိုရင် 10မှာဘယ်ဖြစ်ပေးပါမယ်ဖုန်းကန်ချန်ရံအမတန်နေတဲ့သူတွေသည်သူများကိုယ်ထက်လက်လာပါပေါ်တာယာတူးတွေတက်သွားတာစီးစိမ်ဥစ္စာရှိတာအပူဇော်ခံရတာအဲ့ဒါတွေကိုကြည့်ပြီးမနာလိုကမိကရွယ်ကစောင်းကမြောင်းကနဲ့အတင်းအဖြစ်ပြောလို့ရှိတယ်အပုတ်ချလေးရှိတယ်တဲ့ဟုတ်ပြီနော်အဲ့ဒီမနာလိုမှုညူဆူမှုတွေဖြစ်ရပွားမှာဘာဖြစ်လဲ ဖုန်းကန်အချံရံအမတန်နေပါတယ်တူများတွေလက်လာပေါ်တာဟဟဟဈေးစိမ်ဥစ္စာနဲ့ပြည့်စုံတာနောက်ပြီးတော့ဟဟဟပူဇော်ခံရတာအယုဒေခံရတာယာတုခုန်တွေမျက်နာနဲ့ပတ်သက်ပြီးတော့မှညူဆူလေးစောင်းမြောင်းလေးเนาะမနာလိုရာတွေကိုထားလေးမရှိတဲ့သူကတော့ဘာဖြစ်လဲဖုန်းကန်အချံရံနေကြီးမားပါတယ်တဲ့မှတ်သားစရာတွေပဲဖြစ်ပါတယ်เนาะဘာမေးစင်များတချို့သောသူတွေဒီတဲ့ ဉာဏ်ပညာအမတန်ကြီးပြီးတော့တချို့သောသူတွေကတော့ဉာဏ်ပညာအမတန်နည်းတယ်ဘာကြောင့်မလဲတဲ့ဘာကြောင့်ဖြစ်မလဲရှင်ဟုတ်ကဲ့ပါဓမ္မမိတ်ဆွေများဓမ္မမိတ်ဆွေတို့ဒီနေ့လုံနေတဲ့ကုသိုလ်ဟာဉာဏ်ပညာကြီးကြောင်းကုသိုလ်ပါရှင်မသိသေးတာတွေသိလာအောင်သိပြီးသားတွေပုံမရှင်းလေးနားလဲလွယ်ကူလာအောင်ဟုတ်တယ်နော် ဒီလိုမျိုးတရားဓမ္မစာပေတွေကိုသင်ယူတယ်လေ့လာတယ်နားကြားတယ်ဆိုဘာဖြစ်လဲဉာဏ်ပညာကြီးတဲ့တဲ့ဟုတ်ပြီနော်ဉာဏ်ပညာကြီးတဲ့တဲ့ပညာရှိထံမှာစဉ်းကပ်ပြီးတော့ကုသိုလ်ကဘာလဲအကုသိုလ်ကဘာလဲကုသိုလ်အကျိုးကဘယ်လိုပေးနိုင်လဲအကုသိုလ်အကျိုးကဘယ်လိုပေးနိုင်လဲအမြဲထာဝရတည်မြဲနေမဲ့ချမ်းသာဆိုတာဘယ်လိုလဲအမြဲထာဝရဆင်းရဲနေနိုင်မဲ့ဆင်းရဲကြောင်းတရားတွေကဘာတွေလ
Eddie, do got a pia boa, man, yam, pinyari, a madan, jide, no,
ไม่มีสุสานเลยไม่ใช่บุไม่ติดเดียวก็ติดเอามาลบบุการกันยังจะได้กุดเอากุดเอาตัวบริสิ่งยังฉันตาเจ้าหนี้กูน่าอยู่เลยน่าต้องแต่เชื่อไม่ใช่เลยดูดีอารมณ์เพี้ยเลยอ่ะบัวมายังเป็นยาดีเนปาวาดีเลยเนาะเป็นเช่นสุดาบีเลยเช่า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 เช
ยิ่งแย่เด็กมีอันหน่วยมาพี่ยาจริงยงแย่เด็กมีอันหน่วยมาพี่ยาจริงอาบ้านเจ้ามาเลยหรือไม่บ้าเลยโอเคมามาเลยทวามิสุยมาฮัลโหลยิ่งแย่เด็กมีอันหน่วยมาพี่ยาจริงยงแย่เด็กมีอันหน่วยมาพี่ยาจริงสุดแล้วเสียมายงแย่หน้าอวยเปลี่ยนไหมเนาะยงแย่เด็กมีอันหน่วยมาในบ้านเด็กมีอันหน่วยมาตัวบีรพี่ยาละเต็มปวารุงอ่ะมานาตะคอนเล่นลูกเกลูเลยเนาะมามานาดีเต้ยบีรมาจีเด มิมี่เอ๋ฮัลโหลยงเย่เจ้าแม่พี่เสียพี่ย่าเจ้าแม่สมิสเอ๋อุ้งสาวเจ้าแม่พี่เสียมานาตะคนลุยทูบีรอมาฮัลโหลแต่ชาวตัวดูดีกว่ากางกางมองมองเปียวสุดเส้นลุยจีไม่ใช่บุนั่งชาเลยใช่เด้อดูลุยมีอยู่ดีมานาเต็มปีจีเกเรตูดียาบ้าพี่เลยยงเย่เนี่ยมีอยู่เนี่ยมาตัวบีรอพี่ป่าเลยเด้อมิมี่เป็นลุยเนี่ยทำมาไปยาวเนี่ยบ้าจีมานาตะคนลุยลุยจีไม่ใช่อารมณ์พอมา เช็คเข่งเข่งเนาะดีโลมิวตาตาเร่เบี้ยเร่เส้นเส้นตัดเด็ดดูเร่ใส่ท่าตัดเด็ดดูเร่ก็รอดไปโลมิวพี่เลยเมียเมียเด้อเมียวอันหน่วยมาตัวบีรอพี่ยาวาเร่ถ้าพี่เอ๋อคู่โลมิวดูจริงถูกใบเย็นเนี่ยมาเกว้ยเกว้ยพี่ชนะนี่ได้อารมณ์ดีตัวเด็กบ้ากันโลโลลาคู่บ้าตาโกโลเคราลาโกโลเคราจะมาเป็นตัวนู้นพันสิ่งเชิงงานนี่ตัวก็รอดดีโลพี่เสียตัวก็รอดดีโลพี่เสียพันสิ่งเกล้าห้อยลา มาหอบบ้าบุก็เล่าแค่เรื่องปารีได้ไหมเลยแกนี่ได้ไหมปาพี่นี่จ้าเลยเกวียชนะจริงพี่ปารีสบีรอมาเนี่ยสอบพี่เชียงหัวจ้าเป็นไรปารีแต่เจ้าจะมาไม่สวยเชียงเจ้ามารู้บอกว่ามาพี่ตีนี่มุ่งเนี่ยมีก้าวสู่อารมณ์ดีประตูเจ้าเลยแกนเจ้าไม่สุดแล้วก็น่าเลยท้าว่าประตูไม่พิวไม่มีมุ่งสุดเลยได้ไม่มีพิวเราเด็กแกนี่ได้ไหม ขันเสียชีดาขันมีเสียชีดาแต่เนี่ยว่าละโอ้ลูกเจ้าดีลูกเจ้าโอ้ลูกลงโลดีลูกลงโลงาดีลูกพี่ยาวาลาสบีแล้วโยโทเสียจำปามะไม่ใช่บุเอ๋ดาวก็อแมนดังยงจีและขันนาโกแต่มาเตจีแต่เนี่ยพี่เตจีสุกันมาเขาพี่เนาะอายุพี่มันเนี่ยลูกเขาบาร์เลยแล้วก็มีหน้าพับบาเช่เอาปะ เอ้าพี่เนาะเอ้าก็เล่นเล่นเนี่ยปอนเนาะเส้นสายบีดออกมาทารีตะเกียงเสียไม่ใช่ได้เดี๋ยวติยันพี่ปอยยันป้าบาลเลยแต่มาเตจีโอเคเสียมามีไหมกูต้องการกูต้องการสุราตะเกียงสีลาเช่สีลาเช่กูต้องการกูต้องการนี่พิวทารายเอ้าดิการนี่ยังกังโจโซโจเดียวตะเกียงสีลาเช่สีลาเช่เอ้าดิการนี่เราทารีได้ฮัลโหลน้าพ่อว่ามาเปรย์ลีบออกมาขยันจี ลูกนี่ปงนี่มาสัญญาจินสุราวตะเกียงสีบาลาเอาเด่นเนาะเราจะช่วยวันนี้เตยยังบอกว่าจะไปลงยูซาราดีสีเดลีน้าบอกว่าไม่ใช่วูลงยูซาราดีสีเดลีถ้าจำเปล่าว่าฮัลโหลดูเว้นน่ะเป็นพี่มาเว้นเงยตัวนี้สัมผัสดังเกวียดาดีโอตะเกียงสีเดสุรายงมาลาก้ามันสอนจริงจังยี่ดีโลกามาเซนีเป็นยี่นี่ฮัลโหลแม่พ่อยาเดตุเดียฮันน่ะพี่เดตุเดเลตะเกียงสีเดสุราโก และแข่งยงจีได้ดูดายพาลูกคอเลยแต่มาเจจีโอเคที่เป็นมาเสพผ่านไปใช่แต่มาเจจีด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 
더욱이 예, 지구 평화에
ဒီတော့ထားတဲ့ဓမ္မလေးမိစ္ဆာဒိဋ္ဌိအယူမှလည်းဖျားချွေရဲ့မကြွတော့တန်တာရခန္နုကတန်တာရတင်ကုန်ကြီးဖြစ်ကနေရတာမိစ္ဆာဒိဋ္ဌိကိုယူသည်ဒိဋ္ဌိကြီးများဖြစ်နိုင်သည်ဒိဋ္ဌိနဲ့ဒိဋ္ဌိနဲ့မတူဘူးနော်ဒိဋ္ဌိဆိုတာကအယူအဆမှားတာကိုပြောတာဟုတ်တယ်နော်မိစ္ဆာဒိဋ္ဌိဆိုတာအယူအဆပဲရှိသေးတယ်ရှင့် အဲ့တော့ကိုမဆရာမတော်မိစ္ဆာဒိဋ္ဌိဆိုရင်မာယွင်းတော့အယူအဆမာယွင်းနဲ့မိစ္ဆာဒိဋ္ဌိအယူတွေကိုဟဲ့လားလက်ခံယုံကြည်ကျင့်သုံးနေတဲ့သူတွေကိုဒိဋ္ဌိလို့ခေါ်တာမဟုတ်ပဲဒိဋ္ဌိလို့ခေါ်တာဟုတ်ပြီနော်ဒိဋ္ဌိလို့ခေါ်တာဒါမဲ့အပြင်မှာသူကဒိဋ္ဌိပဲဒိဋ္ဌိပဲနဲ့ပြောနေကြတယ်အမှန်တော့မဟုတ်ပါလေဒိဋ္ဌိဟုတ်ပြီနော် ရောမင်းစင်များဟလာဖျားရှင်လက်ထက်တဲကအဲ့ဒါလိုဒိဋ္ဌိမျိုးကြီးတွေရှိပါတယ်နွားခွေးဆိုတာကအင်မတန်မှယုံညံ့နေနွားအကျင့်ခွေးအကျင့်ကိုလက်ရှိဘဝမှာတဲကကြင့်ကြံထားပြီးဆိုရင်နောက်ဘဝကျရင်ဘယ်တော့မှနွားတွေခွေးတွေမဖြစ်တော့ဘူးနောက်ဘဝကျလို့ရှိရင်တန်တရာကနေလဲလွတ်မြောက်ခြင်းနေဆိုရင်နွားတွေနေတဲ့အတိုင်းကျင့်ခွေးတွေနေတဲ့အတိုင်းကျင့်ဆိုပြီးတော့နွားလိုမျိုးလေးဘက်ထောက်ပြီးတော့သွားတ
ไอ้หลอมโยนีทายปิ่มหมู่ไอ้เตปอเนาะหวดเตปอไอ้หลอมโยนีหลงเตไอ้หลอมโยนีหลบพี่รอเนทายซันตรากะนี่ลุ่มหยอดเดตีโลยงแยเนนวาดิขุยดิเปรอมาไม่ผิดปูโลอยู่ซาบิเจ็ดลาไลดาเนเตมะเนรอซามารุก็มาเมียนสอนพะยาศีเนส่งด้วยได้คาจาเนาะตูรุอเจ็ดนี่มั่นบาล่ะตูรุเสียเสียดิกะตีโลเจ็ดยีตีโลผิดเตโลฮอดาดานี่มั่นบาล่ะ พระยาศีอันนี้มันไม่เนาะเปย์ชาเลยเด็ดถ้าพี่เราไม่ได้เปย์ชาเลยพระยาศีงั้นต้องเจนเอาเปย์ชาพี่เราเลี้ยงเจนยังไม่ได้หมดเลยพระยาศีอันนี้ก็มีพี่บ้างไหมนั่นแหละน้าเจนคุยเจนนี่เนี่ยเป็นเด็กบีสวยสวยเมียเมียเลี้ยเจนท้องวัดนาพี่เอาเจนท่าเรศโซเย่เอรีเจนฮะเสียอีกแล้วขนาดพี่ก็ยังรับบีเตี๋ยเลี้ยเตี๋ยเตี๋ยเจ้าเป้าน้าพี่เมเตี๋ยเจ้าเป้าคุยพี่เมลูกหัวไหล่เด็ก น้าเจ้าคุยเจ้าว่าไม่เป็นไม่สมเนี่ยเจ้าเนี่ยส่วนเนาะน้าพ่อจ่ายเปรี้ยบผมทบผมยาวเมลูกเปล่าไรเด็กน้าไม่เสียใจแต่ที่สันนี่เนี่ยทายพิมพ์มูลงการเนี่ยเป็นลูกเก่าเนี่ยผมก็ยาวหนึ่งบาทเลยเขาเด่นเนาะไอ้ที่ลูกมีอยู่ในลูกท้าเราพี่อาเซียนที่ได้หัวไหล่ดอมังงูจ่าเลยเด็กตัวเราเยอะเสียเสียจริงเด็กที่ลูกเจ้าเนี่ยลูกยาวเด็กเปล่าลูกเจ้าล่ะคุณรู้มาบ้าบีสูบีรอมังงูจ่าเลยเด็กเนาะที่มามีเสียใจที่
ပြောင်းပါစေခြင်းအကျိုးကရင်းနဲ့မျောမယ်ဆိုပြီးအမတန်အေးလာချမ်းလာတဲ့အချိန်မှာခင်ခံမြစ်ထဲမှာသွားပြီးရေစိမ်လိုက်တာခိုက်ခိုက်တုံအောင်ချမ်းလာတဲ့အချိန်မှာဘာလုပ်နေတာလဲလို့မိတော့အပြစ်တွေကိုရင်းနဲ့မျောချတာတဲ့ကိုလှုပ်ထားတဲ့အပြစ်ကိုအေးလာတဲ့ရေထဲမှာသွားစိမ်ပြီးမျောချရုံနဲ့အပြစ်တွေဟာကျေပြောက်သွားရောလားအဲ့ဒါတွေကလည်းအယူအမှားတွေပဲပါပါလေမိစ္ဆာဒိဋ္ဌိတွေပေါ့ရှင် မိမိမှာရှိတဲ့လောဘဒေါသမာနအိတ်တမစ္ဆရိယမကောင်းတဲ့ကိလေသာတွေကိုခွာချမယ်ဆိုပြီးတော့မှအင်မတန်ပူလောင်တဲ့နေ့လေအချိန်ကြီးမှာအပေါ်မှာလဲခါတဲ့နေရာတဲ့တဲ့ကြီးပူနေသလိုဘေးမှာလဲမိဖို့ကြီးလေးဖို့ပို့ပြီးတော့မှအပေါ်ပူနေပဲလေးတန်အပူရဲ့အလယ်မှာကိုလုံးကြီးကြီးနဲ့ထိုင်နေလိုက်တာဘာလို့တာလဲဆိုတော့ကိလေသာတွေကိုမီးနဲ့မျှပြီးတော့ဘာဖြစ်တာလဲပယ်ခွာချနေတာတဲ့အဲ့ဒီလိုမျို
ဒီလိုမျိုးတွေလည်းရှိတယ်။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 
ti su gamma di kudo a jo de ya se ma u sin se da si nai ti su gamma chang nai do in du shi je chang nai do in du shi je chang nai do chan chi shi je chang nai do chan chi shi je chang nai do pyo so mu shi je chang nai do pyo so je chang nai do pyo so mu shi je Come and go to the house. Come and go to the house. Come and go to the house.
Okay, ba. Dating su kan ma phit da ga ni bi lo ma set dai set dai kaung jo ri ya twa bon go pyan tha bi da phit par de. Di ba ma set chi me shin. Paunya kriya vittu se ba go ko rai dai do chi mo se tu tu se ya ni le che phi yu lo ya. Ma mi se tin nan da tin nan tu mya di paunya kriya vittu se ba go ko rai ko ja saung yet lou kai ni ye. Di le che the ga ba lo kho le ko rai ဒါဒီကိုလောက်ပါအကင်မှာဆောင်ရွက်ပါလို့အစ်မတန်ကောင်းမွန်ပါတယ်ဆိုပြီးတော့တိုက်တွန်းပေးတယ်နှိုးဆော်ပေးတယ်ဆိုရင်တိုက်တွန်းဟုတ်ပြီနော်လောက်ကန်ဆောင်ရွက်နေတဲ့သူတွေပေါ်မှာချင်းမိုးစကားတွေပြောကြပေးတယ်အားပေးစကားတွေပြောကြပေးတယ်ဆိုရင်ချင်းမော်တနည်းလုံးရင်ခင်မုန်းကခင်မုန်းလုံးရင်ဇနီးကအကုန်လုံးရင်ညီမရမိသားစုတဝန်းထဲမှာပဲဟဲ့လားစိတ်တူကိုယ်တူရှိကြတယ်ဆိုရင် ໃສ່ໂຕອັນນີ້ລົມຍູ້ເລຈັນນີ້ອັນນີ້ບາພິເລຢູ່ເລົ່າວ່າແມ່ຕະຊົ່ວໂກດາຍນໍເລົ່າແດ່ຕຸມຍາໂກຕາຍຕົ້ນຈင်းລົງວ່າບໍ່ຊິບໍ່ຕະຊົ່ວຕຸມຍາດີໂອຕາໄລ່ລະປີ້ຕາຍຕົ້ນດີລະໂກດາຍຊောင်ແຍ່ລົກຂັນຈင်းບໍ່ຊິດາດີເລຊິດັດແດ່ລະດາຈັ່ງຫມົດລົງສົ່ງອ່າງລົກໄປບໍ່ໂລວ່າໄດ້ຊິວ່າແມ່ນຊິມຍາແມ່ອະລົກແປລົກລົກບໍ່ນໍໂກດາຍລົກ
ပြည့်လျာဘဝမှာစည်းစိမ်ဥစ္စာပြည့်စုံကြွယ်ဝချမ်းသာပါတော်လေတိုက်တွန်းနှုတ်စော်လေးမရှိတော့မဟုတ်အချမ်းရံပြိတ္တနေတဲ့လေသူတပောင်းတော့လောဘကိမာပြုလောဘဆောင်ရွက်ပါလို့တိုက်တွန်းနှုတ်စော်လေးရှိပေမဲ့ကိုယ်တိုင်ကြွကျင်တန်ခြင်းမရှိတော့တိုက်တွန်းတဲ့အကျိုးကြောင့်ချမ်းရံရှိပါတော်လေဘာဖြစ်လဲကိုကတော့ပစ္စည်းဥစ္စာမွေးပါတယ်ဆင်းရဲတယ်ဟုတ်ပြီနော်ဒါကြောင့်ကုသိုလ်ဆိုတာစု
Dana osu, peti dana, peta nuwana. Dina osu, pavadayana, wea wisa. Pavada osu, tamatawana, tamatidana, leki sukema. Okay, ba. Tamarore, di shiva inga, samyana. Nasekongo, jimeno. Nasakoma, Pagansin Lale, Tana, Obi, now Sabiro Lanwame, Samyana, Tongsen Nima, Lare Gansinga, Dila, Tongsen Nima, Dila, Sabi Lanwame, Samyana, Tongsen Koma, Pawena, Dwila, Dwileno, Samaru Remir and Pioni Jazaga, Tana, Dila, Pawena. เออดีตรงกูเกี่ยวอะไรหรอฮอบีเจ้าเนี่ยกูดูเรื่องสิ่งนี้เลยเจ้าเนี่ยกูดูเรื่องสิ่งนี้โอ้สามยานาตรงเส้นกูมาอปัสสายนาวิยาวิสาเรื่องมาบาลเลยตีลากูดูเรื่องมาบาลเลยมาทำไมเนาะแล้วเด็กค่ะสามยานาลีเซมาปัตติดานาปัตตาโนโมดานาเอรินักกูเรื่องมาบาลเลยดานากูดูเรื่องมาบาลเลย สามยานาลีเซติธรรมะตาเวนาอ๋อแล้วเด็กค่ะสามยานาลีเซนี้ธรรมะเทตนาเป็นกุฎูเรปาเลยภาวนากุฎูเรปาบีน้าสงเดทิสุกามาเลยภาวนากุฎูเรมาปาเลยแล้วจังปงยักษ์นี่อยากวิทุเสบากุตุยาตุยาตุยไลเชเมพิบาเลยอ๋อเอริโรคุสามยานาลีเซงามาดานาโอสุตีลาโอสุภาวนาโอสุสบิโรมา เทไลเดคามาทานาโอสุเรมาปาเวนากาปัตติดานาปัตตานุโมทนาตีลาโอสุเรมาปาเวนากาอปัสสายนาเวยาวิสสะภาวนาโอสุเรมาปาเวนากาธรรมะตาเวนาธรรมะเทตนาเทติสุกัมมะยาวีละยาวีเนาะว่ามีเสียงอะไรว่ามีเสียงรูปวิโรมาเทียนเช้าลุเชมาเปลี่ยนมีใจจีเจียนเพียบบาลเลยเช่ เออเสียมารุนเอาสองอันนี้โชว์ไล่ต่อดานาโอสุตีลาโอสุภาวนาโอสุสบิโรต้องมีโอสิบิโรเอริกูโตพิวเดตุเรียรานเนปันเตปิพัจจียาเอาดานาโอสุลูเดนเจปองกาตันปัตติยะโจยาชิมิตีลาโอสุสาวติเจปวาตันปัตติยะโจยาชิมิภาวนาโอสุความยาเจตุขะตันปัตติยะโจยาชิมิโอเคมา
เออเดี๋ยวมามีเสียงเนี่ยโฟกัสตัมปัตติโรปวะตัมปัตติโรทุกขตัมปัตติโรอ่ะบาลีก็ပြောเลยဆိုတာကိုဘုံမတိတ်စိတ်တိဖို့ရဆရာမကနှုတ်နဲ့ခေါ်ပေးမယ်เนาะခဲတယ်လေးနဲ့လိုက်ရေးပါရှင်ဘောကတัมปัตติအကျိုးရရှိမည်ရဲ့အောက်မှာနှစ်ကြောင်းလောက်ရေးလို့ရတယ်เนาะခတ်သေးသေးလေးရေးပါမယ်စီစိန်ဥစ္စာယရဏနှင့်ပြည့်စုံ ဒီစိန်ဥစ္စာယရဏနှင့်ပြည့်စုံပုံကလေးချာအချံအယံကူညီမိသူပေါအချံအယံကူညီမိသူပေါပုံကလေးချာအရာရာတွင်အစိုးရအရာရာတွင်အစိုးရဒီလောက်အုပ်စုစောင့်တည်ခြင်းနဲ့တက်တဲ့ ဘဝတံပတ္တိအကျိုးရရှိမည်တဲ့အဲ့ဒီရဲ့အောက်မှာနှစ်ကြောင်းစာလောက်ရေးလို့ရပါတယ်ခတ်သေးသေးလေးရေးပါရှင်အသက်ရှင်အနာကင်းအစင်းလှပုတ်ကလေးချာအသက်ရှင်အနာကင်းအစင်းလှပုတ်ကလေးချာကောင်းတဲ့တင်းကြော်စောပုတ်ကလေးချာလူနဲ့ ဘဝကောင်းရာလူနဲ့ဘဝကောင်းရာဘာဝနာအုပ်စုပွားများခြင်းနဲ့တက်တဲ့ဒုက္ခတံပတ္တိအကျိုးရရှိမည်ရဲ့အောက်မှာနှစ်ကြောင်းလောက်ရေးလို့ရပါတယ်ခတ်သေးသေးလေးရေးပါရှင်စောက်ခေါ်ပါပြီယံပညာထူးကျွန်းထက်မြက်ကြီးမာယံပညာထူးကျွန်းထက်မြက်ကြီးမာ ဒါဆိုရင်ဆရာမတို့ပြန်ဖတ်ကြည့်ပါမယ်ရှင်။ဒါနောက်အုပ်စုဒုတန်းခြင်းဘောကတံပတ္တိအကျိုးရရှိမည်စီစဉ်ဥစ္စာယရဏနှင့်ပြည့်စုံအချံအယံကူညီမိသူပေါအရာရာတွင်အစိုးရတိလာအုပ်စုစောင့်တည်ခြင်းဘဝတံပတ္တိအကျိုးရရှိမည် အသက်ရှိနာကင်းအစင်းသာအောတိကျော်သောလူနဲ့ဘဝကောင်းရာဘာဝနာအုပ်စုပွားများခြင်းဒုက္ခတံပတ္တိအကျိုးရရှိမည်ယန္တိနာကုသိုလ်ကမြတ်ဒီမှာကိုယ်စိတ်နှပါချမ်းသာအပေမလောဘေဖို့နိဗ္ဗာန်ရာဟုတ်ပြီနော်။ အဲ့တော့ဆရာမတို့တွေကပုံညာကရိယာဝိထုဆယ်ပါအချုပ်ကလေးလေးပြီးသွားပြီပြီးသွားပြီဆိုတော့အောက်မှာကာမတုဂတိခုနှစ်ပုံဆက်ပြီးပူဇော်ပါရှင်ကာမကုံချမ်းသာကိုခံစားနိုင်သောကာမနေတွင်ပါဝင်သည့်ကောင်းသောလာရောက်ရာပုံကိုကာမတုဂတိခုနှစ်ခုခေါ်ဆိုသည်ကာမတုဂတိခုနှစ်ပုံရှိသည်ဆရာမတန်ပေးပါမယ်ရှင် လူဘုံလူဘုံသတ္တမဟာရိဏဘုံသတ္တမဟာရိဏဘုံကာဝရိန္ဒာနဘုံကာဝရိန္ဒာနဘုံယာမနဘုံယာမနဘုံဒုတိတာနဘုံဒုတိတာနဘုံနေမနရတိနဘုံနေမနရတိနဘုံပရနေမိတဝတဝတိနဘုံပရနေမိတဝတဝတိနဘုံ ဟုတ်ပြီနော်ဝတ္တဝတိလို့ဖတ်တတ်တယ်အဲ့လိုမဖတ်ရအောင်နော်ဝတ္တဝတိနတ်ဘုံဟုတ်ပြီနော်ဝတ္တဝတိနတ်ဘုံဟုတ်ကဲ့ရှင်ဒါဆိုရင်တစ်ခေါက်ဖတ်ကြည့်ပါကာမတုဂတိခုနှစ်ပုံရှိသည်လူဘုံသတ္တမဟာရိဏဘုံသာရိတာနတ်ဘုံရာမနတ်ဘုံသုတိတာနတ်ဘုံဒေမနရတိနတ်ဘုံ ဟုတ်ပြီမှန်ပါတယ်အောက်မှာဆက်ဖတ်ပါရှင်လူဘုံမနုဿဘုံ
Santu Mahari Nabo Nenni Ngaya Nami Ji Leya Togo Siya Kansaya Do Gao Kanyato Ji Leya Togo Nabo Santu Mahari Nabo Nuko Suji Togo Nai Gata Gata Wilu Beka Wilu Beka Ni Kuwela Uzo Nami Ji Leya Togo Tawadinda Nepo, Nepi Tatao, Mahanu Kini, Kutu Kamu Kyuke Tito, Tonga Tongyauto, Yota Lobi, Kia Nia Kota Nabo, Tawadinda Nepo Mukoti, Kota Nami Nitaiti, Tatu Mahare Nepo Ni, Tawadinda Nepo Nabo Nai, Nini Kota Zone,Yama Nepo, Nami Nepal, Uwesi Eti Dokama Dukiri, Nekana Gokama Nesayato, Nero Ikea Gokanako, Yama Nepo Muko Dukiri, Koko Nai Kuyama Nami Shiki, Kukita Nepo, Nami Vera, Nasi Seiko Keitoni Setoke,Cho, Nasi Senga, Lucy Senga, Nia Lanke Palomi, Moya Yeni, Sinima Lakatari, Ari Manerovi, Sulamano, Yeni, Oyeni, Oyeni, Sepena, Namaste, Nani, Sukhani, Nayeni, Nadu, Nani, Guru Shiva, Nano, Uyeni.Thank you.